नमस्कार सांग मैंने आपण मानु समस्त को मो स्टोरी चैनल स्वागत। चलतु हृदय को छुईला भाया लव स्टोरी टे शुणा। लकी सौम्या लव स्टोरी कहानी टी आरंभ शेष जाए शुणु। सुवर्णपुर नाम एक छोट गाँ थिला आउ सेठी सौम्या बोली गोटे झील ता बापा माँ सहित बास करुला। सौम्या देखिया बहुत सुंदर थिला। 19 वर्षर एक सुंदरी तरुणीटीए जेमिति सते कि एक स्वर्गर अप्सरीटीए पूरा गोटे चाउल जेमिति तैयारी होईची। सुंदर चेहरा सहित सौम्या पाठ भी बहुत भल पढ़ुला। से तार बापा माँ बहुत गेला मध्य थिला। हेले सौम्यार ए सुंदर चेहरा देखी आख पाख गाँवर सबू लोक ताकू देखिकी पागल हो जाउथुले। जेमिति मधुमक्खी मधु को पाइबा पई चातक परीक्षा थाए सेमिति ठीक एबे सबू लोक माने सौम्यार सुंदर यौवन को पाइबा पई पूरा कामनार निआरे जळुथुले। समस्ते बास चाहि रहउथुले केतेबेले सौम्या घरु पदा को आसीबो आउ सेमाने ताकू प्रेमर निवेदन करिवे। हेले सौम्या कहार कथा किछि भी सुनु नथुला। से निज काम सारिकी घर को आसी जाउथुला। सौम्या ता बापा माँ सहित बहुत खुशी रे मध्य थिला। सौम्यार बापा चाष काम करुथुले तथापि भी से सौम्या को कौनसी जिनिसर अभाव रखि नथिले। थरे सौम्यार जणे सांगर भाईर बाहाघर थिला। से सांग आसिकी सौम्या को निज घर को नेबा पई आसिला। हेले सौम्या केबे निज बापा माँ ठारू अलगा होइकी रही नथिला। से जीवा पई राजी हो नथाए। हेले सौम्यार सांग सीमा से भी बहुत जिदिया झियो। से सीधा कहीदेला आज जदि तू मो साथी रे न जीवु ताहले आमर सबू संपर्क शेष। एबे सौम्या भी उपाय शून्य होईगला। सांगर मन दुख करिया पई से चाहु नथला। आउ सौम्या एबे सीमा सह बाहरी गला। आउ सेमाने जाइकी सीमार घरे पहुँचिले। बाहाघर पई सेठी को बहुत लोक माने आसीथिले। सौम्यार नजर गोटे बहुत सुंदर पुओ उपरे पड़ीगला। आउ से पुओटी भी सौम्या को सेमिति चाहि रही थाए। से पुओटी आउ केही नुहे बरं सीमार माउसी पुओ भाई लकी थिला। एबे लकी आउ सौम्या सत्य जेमिति परस्पर आखिरे हजि जाइथिले। किछि समयर एमिति परस्पर को चाहि रहिथिबार देखी सीमा बुझीगला कि दुई जण बोधे परस्पर को पसंद करि जाइछंती। एबे सीमा सौम्या को कहिला, हाराणी एबे आमे घर भितर को जिबा ना आउ किछि बाकी अछि तुमर। एबे सौम्या सीमार एमिति कथा सुनिकी लाजई गला आउ सेठू जिबा पई लागिला। हेले लकी केबे एते सुंदरी झियो देखि नथिला तो सेमिति से सौम्या सेठू चली जिबा पर्यंत चाहि रहिथिला। लकी पूरा सौम्या सह मिसिया पई व्याकुल होउथुला। आउ सौम्या भी लकी को पसंद करि जाइथिला। हेले समस्तक आगरे सेमाने कथा हेबा पई लाज करुथुले। तथापि लकी आगे आसिकी सौम्या को पचारिला, तुम नाम कौन? सौम्या धीर स्वर रे कहिला, सौम्या। आउ एबे सौम्या कहिला, आउ तुमर? मु लकी। एमिति सेमाने किछि समय कथा हेले आउ केही तू काहाकू निजर मनर कथा कहिबा पई समय ही पाइलेनी। आउ बाहाघर भी सरीगला। आउ समस्ते निज घर को फेरी आसिले। व्यस्त भितरे केही आउ काहाकू निजर नंबर मागी पारिलेनी। हेले एबे दुहे दुही को देखिबा पई व्याकुल हेउथुले। हेले सेमाने भी कौन करिवे। केवल जणे थिला सीमा जे कि चाहिथिले ए दुही को मिसेई पारि थांता। हेले सौम्या भी सीमा को ए सब कथा कहि पारु नथुला। आउ लकी भी एक कथा कहि पारु नथुला कारण सीमा तार सान भौणी को ए सब कहिबा ठीक हेबनी भाबिकी लकी सेमिति रहीगला। हेले से मनरु सौम्या को टिके भी काढ़ी पारु नथुला। सौम्यार सुंदर चेहरा सते जेपरि ता आखि आगरे नाची उठुथाए। एबे सौम्यार परिस्थिति भी सेमिति थिला। एमिति दिन परे दिन बीती चलीथिला। सौम्यार बड़ बापांक झियो आउ ज्वाई सौम्यार घर को आसीथिले। आउ सौम्यार घर लोकंकु कहिले आमे सौम्या को साथी रे नै जिबु आउ से आम सहित रहिबो आउ सेठी ता पई भल काम बुझी देबु आउ से करिवो। सौम्यार बापा माँ प्रथमे मना करुथुले। हेले सौम्यार जिदी देखी सेमाने भी राजी हो गले। आउ एबे सौम्या ता दीदी आउ जीजुंक सह कलिकता बाहरी गला। आउ सेमाने जाइकी कलिकता रे पहुँची गले। सौम्या को ता जीजू कहिले, सौम्या जल्दी रेडी हो जा आमे चाकरी बुझीबाकू जिबा। सौम्या भी खुशी खुशी बाहरी गला ता जीजुंक सहित। एबे सौम्या आउ ता जीजू गोटे बड़ घरे जाइकी पहुँची गले। सेठी खाली झियो माने थिले। सबू झियो देखिबा पई बहुत सुंदर थिले। सौम्या एबे एते सारा झियो को देखी आश्चर्य हो गला। आउ भाबिला एठी को ता जीजू काहेकि आनिछंती। तथापि से चुप हेइकी बसी रहिथिला।
ତାପରେ ସେ ଦେଖିଲା କିଛି ବଡ଼ ବଡ଼ ଗାଡ଼ିରୁ ଦାମୀ ପୋଷାକ ପିନ୍ଧା ଲୋକମାନେ ସେଠି ଆସିକି ପହଞ୍ଚିଗଲେ। ଆଉ ହଠାତ୍ ସେ ଦେଖିଲା ଜଣେ ମଧ୍ୟମ ବୟସର ସ୍ତ୍ରୀ ଲୋକ ଆସି ସେଠାରେ ସେ ବାବୁମାନଙ୍କୁ ଡାକିକି ସବୁ ଝିଅମାନଙ୍କୁ ଦେଖାଉଥାନ୍ତି ଆଉ ପଚାରୁଥାନ୍ତି ତୁମକୁ କିଏ ପସନ୍ଦ ଆଉ କେତେ ସମୟ ପାଇଁ ଦରକାର ଆଉ କେତେ ଟଙ୍କା ଦେବାକୁ ହେବ ସବୁ କଥା କହୁଥାନ୍ତି। ଏବେ ସୌମ୍ୟା ବହୁ ଡରି ଯାଇଥିଲା ଆଉ ମନେ ମନେ ଭାବୁଥାଏ ଏଇଟା କୋଉ ଜାଗା ଆଉ ଏଠି କ'ଣ ସବୁ ହେଉଛି। କିଛି ସମୟ ପରେ ସେ ଲୋକମାନେ ଜଣେ ଦୁଇ ଜଣ ଲେଖା ଝିଅଙ୍କୁ ସାଙ୍ଗରେ ନେଇକି ଚାଲିଗଲେ। ଏସବୁ ଦେଖିକି ସୌମ୍ୟା ମନରେ ବହୁତ କଥା ଆସୁଥିଲା, ହେଲେ ସେ ଉପାୟ ଶୂନ୍ୟ ହେଇକି ତା ଜିଜୁଙ୍କୁ ଚାହିଁ ରହିଥାଏ। କିଛି ସମୟ ପରେ ସେ ଜାଗାର ମୁଖ୍ୟ ସେ ମଧ୍ୟ ବୟସ୍କା ମହିଳା ଜଣକ ଆସି ପହଞ୍ଚିଗଲେ ଆଉ ସୌମ୍ୟାକୁ ଘୁରି ଘୁରି ଚାହିଁଲେ। ଆଉ ଏବେ ସୌମ୍ୟାର ଜିଜୁ ଉଠିକି ଛିଡ଼ା ହେଇଗଲେ ଆଉ କହିଲେ ନମସ୍କାର ସୋନି ମ୍ୟାଡ଼ାମ। ଏବେ ସୋନି କହିଲା ଆରେ ଏତେ ସୁନ୍ଦର ମାଲଟା କୋଉଠୁ ପାଇଲୁ କିରେ? ସୌମ୍ୟାର ଜିଜୁ କହିଲେ ଏ ମୋ ଶାଳୀ, ଆଉ ତୁମ ମନକୁ ଯାଉଛି ତ? ସୋନି କହିଲା ହଁ, ୟାର ଦାମ କେତେ ଦେବି କହ? ଏବେ ସୋନିର ଜିଜୁ କହିଲେ ବାସ୍ 5 ଲକ୍ଷ ଟଙ୍କା ଦିଅ, ଇଏ ଆଜିଠୁ ପୁରା ତୁମର। ଆଉ ସୋନି ବି ଖୁସି ଖୁସି ପଇସା ଦେଇଦେଲା। ଆଉ ଏବେ ସୌମ୍ୟା ବୁଝି ସାରିଥିଲା ତା ସହିତ କ'ଣ ହେଉଛି। ଆଉ ସେ ଲୁହଭରା ଚାହାଣୀରେ ତା ଜିଜୁଙ୍କୁ ଚାହିଁ ରହିଥିଲା ଆଉ ରାଗିଯାଇ କହିଲା ତୁ ଏମିତିକା, ମୁଁ ଭାବିନଥିଲି। ଆରେ ପଶୁ ବି ତୋଠାରୁ ବହୁତ ଭଲ। ଏବେ ସୌମ୍ୟାର ଜିଜୁ ସୋନିକୁ କହିଲା ସୋନି ମ୍ୟାଡ଼ାମ ଏବେ ଇଏ ତମର, ଆଉ ମୁଁ ଏଥର ଚାଲିଲି। ଏବେ ସୌମ୍ୟା ସେଠୁ ଖସିଯିବା ପାଇଁ ଜୋରରେ ଦୌଡ଼ିଲା, ହେଲେ ସେ ଜାଣିନଥିଲା ଏଇଟା ରାଣୀ ମହୁମାଛି ସୋନିର ଏରିଆ। ଏଠିକି ନିଜ ଇଚ୍ଛାରେ ଆସି ହୁଏ, ହେଲେ ସୋନିର ଇଚ୍ଛା ବିନା ଏଠୁ କେହି ଗୋଟେ ପାଦ ବି ଯାଇପାରିବେନି। ସାଙ୍ଗେ ସାଙ୍ଗେ ସୋନିର କିଛି ଲୋକ ସୌମ୍ୟାକୁ ଧରିକି ସୋନି ପାଖକୁ ନେଇ ଆସିଲେ ଆଉ ସୋନି ସୌମ୍ୟାକୁ ଜୋର କରି ଗୋଟିଏ ଚାପୁଡ଼ା ମାରିଲା ଆଉ କହିଲା ଏଠୁ ଖସିଯିବୁ ଭାବିଛୁ? 5 ଲକ୍ଷ ଟଙ୍କା କ'ଣ ତୋ ବୋପା ଦେବ ବେ? ଏଠୁ ସୋନିର ବିନା ଇଚ୍ଛାରେ କେହି ନିଶ୍ୱାସ ନେଇପାରିବେନି, ଜାଣିଛୁ ତ? ଏବେ ସୌମ୍ୟା ନିରୁପା ହେଇକି ସୋନିର ପାଦ ଧରିକି କାନ୍ଦୁଥାଏ, ହେଲେ ସୋନି କିଛି ଅଲଗା ଝିଅଙ୍କୁ ଡାକି କହିଲା ଏଇଟାକୁ ରୁମ୍ ଭିତରକୁ ନେଇଯାଅ ଆଉ ସବୁ କିଛି ବୁଝେଇ ଦିଅ। ଆଉ ସେପଟେ ଲକି ବି ତା ସାଙ୍ଗମାନଙ୍କ ପାଖକୁ କଲିକତା ଆସିଥିଲା ଆଉ ସାଙ୍ଗମାନଙ୍କ ସହିତ ବୁଲାବୁଲି କରୁଥାଏ। ଏବେ ତାର ସୌମ୍ୟା କଥା ବହୁତ ମନେ ପଡ଼ୁଥାଏ। ସିଏ ସୀମାକୁ ଫୋନ୍ କଲା ଆଉ କହିଲା ସୀମା ତୋ ସାଙ୍ଗ ସୌମ୍ୟା ସହିତ ମୋ ଟିକେ କଥା କରେଇଦେ। ହେଲେ ସୀମା କହିଲା ଭାଇ ସୌମ୍ୟା ଘରେ ନାହିଁ, ସେ ତା ଜିଜୁଙ୍କ ସହ କଲିକତା ଯାଇଛି ଚାକିରି କରିବା ପାଇଁ। ଲକି କହିଲା ଆରେ ମୁଁ ପା କଲିକତାରେ ଅଛି, ସୌମ୍ୟା କୋଉ ଜାଗାରେ ଅଛି? ସୀମା କହିଲା ଭାଇ ସେ କୋଉଠି ଅଛି ମୁଁ ଜାଣିନି। ଏବେ ଲକି କହିଲା ହଉ ମୁଁ ଦେଖୁଛି ସେ କୋଉଠି ଅଛି। ଏବେ ଲକି ସୌମ୍ୟାକୁ ଖୋଜିବାରେ ଲାଗିଲା ଆଉ ଲକିର ସାଙ୍ଗମାନେ ବି ଖୋଜିବାରେ ଲାଗିଲେ। ଏବେ ଲକି ସୌମ୍ୟାକୁ ପାଗଳ ପରିକା ଖୋଜୁଥିଲା ଆଉ ଲକିର ଆଖି ଆଗରେ ସୌମ୍ୟାର ସେ ସରଳ ନିରୀହ ମୁହଁ ନାଚି ଉଠୁଥିଲା। ସେ ସକାଳୁ ସୌମ୍ୟାକୁ ଖୋଜୁଥାଏ, ଏବେ ସନ୍ଧ୍ୟା ହୋଇଗଲା, ହେଲେ ସେ ସୌମ୍ୟାକୁ କୋଉଠି ବି ପାଇଲାନି। ଆଉ ତା ସାଙ୍ଗମାନଙ୍କୁ ଆସିକି ସବୁ କଥା କହିଲା। ସାଙ୍ଗମାନେ କହିଲେ ତୁ କାହିଁକି ସେ ଝିଅ ପାଇଁ ଏମିତି ପାଗଳ ପରିକା ହେଉଛୁ? ତା ମନରେ ତୋ ପାଇଁ ତ ଟିକିଏ ବି ପ୍ରେମ ନାହିଁ। ଦେଖ ଆମ ଲାଇଫ୍ ପୁରା ବିନ୍ଦାସ୍, ଆମର ଗାର୍ଲଫ୍ରେଣ୍ଡ ନାହିଁ, ଆମେ ପୁରା ମସ୍ତି କରୁଛୁ, ସବୁ ରାତିରେ ଗୋଟେ ପରେ ଗୋଟେ ମିଳିଯାଉଛନ୍ତି। ଆଉ ସକାଳ ହେଲେ ସେ କିଏ ଆମେ କିଏ ସବୁ ଝିଅ ଧୋକେବାଜ, କେହି ସତ ଭଲ ପାଆନ୍ତିନି, ସବୁ ଖାଲି ମତଲବୀ। ଏମିତି ତା ସାଙ୍ଗମାନେ କହି ଚାଲିଥିଲେ। ହେଲେ ଲକି ଏସବୁ ଶୁଣିବାକୁ ପସନ୍ଦ କରୁନଥିଲା, କାରଣ ସେ ଜାଣିଥିଲା କି ସୌମ୍ୟା ସେମିତି ଝିଅ ନୁହେଁ। ଆଉ ସେ ଜୋର କରିକି କହିଲା ଶୁଣ ସବୁ ଝିଅ ସମାନ ନଥାନ୍ତି ହେଲା, ଆଉ ମୋ ସୌମ୍ୟା ବିଷୟରେ କେହି କହୁ ସେଇଟା ମୁଁ ଚାହେଁନା। ଏବେ ସାଙ୍ଗମାନେ ବି ଲକି ରାଗିବାର ଦେଖି ଚୁପ୍ ହେଇଗଲେ। ସେ ବୁଝିଗଲେ କି ଲକି ଏତେ ଜୋର ଦେଇ କହୁଛି ମାନେ ସୌମ୍ୟା ବହୁତ ଭଲ ଝିଅ ହେଇଥିବ। ତଥାପି ସେମାନେ ନିଜ ସାଙ୍ଗର ଏମିତିକା କଷ୍ଟ ଦେଖି ପାରୁନଥିଲେ, ସେଇଥିପାଇଁ ତାଙ୍କ ସାଙ୍ଗକୁ ଖୁସି କରିବା ପାଇଁ ସେମାନେ ଚାହୁଁଥିଲେ। ସେମାନେ ଜାଣିଥିଲେ ଲକି ବହୁତ ସିଧାସାଧା ପିଲାଟିଏ, ସେ କେବେ ବି କିଛି ଖରାପ ଜାଗାକୁ ଯିବନି। ସେଇଥିପାଇଁ ତା ସାଙ୍ଗମାନେ କହିଲେ ଲକି ଆଜି ତୁ ଯଦି ସତରେ ଆମକୁ ଭଲ ପାଉଥିବୁ ତାହେଲେ ଆମ ରାଣ ଖା, ଆଜି ଆମେ ଯୋଉଠିକୁ କହିବୁ ତୁ ଯିବୁ। ଲକି କିଛି ଜାଣିନଥିଲା ତ ସାଙ୍ଗମାନଙ୍କ ରାଣ ଖାଇଦେଲା। ଏବେ ସାଙ୍ଗମାନେ କହିଲେ ଆମେ ସୋନି ଅପାର କୋଠିକୁ ଯିବା ପାଇଁ, ସେଠି ବହୁତ ସୁନ୍ଦର ଝିଅ ମିଳିବେ, ଆଜି ରାତିଟା ପୁରା ରଙ୍ଗୀନ ହେଇଯିବ। ହେଲେ ଲକି ସେମିତିଆ ପିଲା ନଥିଲା, ସେଇଥିପାଇଁ ସିଏ ଏସବୁ ଶୁଣିକି ଚିଡ଼ିଗଲା ଆଉ କହିଲା ନାଇଁ ମୁଁ ସେଠିକି ଯିବିନି। ହେଲେ ସାଙ୍ଗମାନେ ଶୁଣିବାକୁ ନାରାଜ। ଜଣେ ସାଙ୍ଗ କହିଲା
देख तू आम राण खाइचु कौन तो सांगମାନଙ୍କ मूल्य तो पाखरे किछि भी नहीं तू जीवनी तो आम साथी एबे लकी सांगମାନଙ୍କ मन कष्ट करिया पई चाहू नथुला से एबे सेमानक सह जीवा पई राजी हे गला आउ समस्ते जाइकी सोनीर देह कोठीरे पहुँची गले आउ समस्ते जणे जणे करिकी झियो को नेइकी गोटे गोटे रूम को बसीगले आउ लकी पई भी गोटे झियो बाछि देले आउ लकी को भी गोटे रूम रे छाड़ी देई गले। आज सौम्यार प्रथम राति थिला कारण से नुआ आसीथिला आउ आज ताकू प्रथम थर पई कहा सहित राति काटिया पई सजा जाइथिला पूरा बधू बेसरे। लकी रूम को जिबा बेले देखिला गोटे खूब सुंदर झियो मुहंटू टिके तळकू ओढ़णी पकेइकी बसीछि। लकी एबे ता पाखकू गला आउ कहिला मु लकी मोर तुम सहित किछि भी करिबारे नाही खाली सांग मानक बाध्यरे मु एठाकू आसीछि आउ आज राति कटिगले मु तुमको पैसा देकी चली जिबी। एबे सौम्या भी खुशी थिला कि ताकू आज कहा आगरे निज देह बिकिबाकू हेबनी। से मने मने बहुत खुशी हेउथुला आउ मने मने दुख भी करुथुला आउ भाबुथुला आज सिना ए मनीषटी मो सह किछि भी खराब काम करिबनी हेले काली मते आउ कहा सहित राति काटिबाकू पड़िबो आउ कहा आगरे निजर खोला देह देखेई सोइबा पई पड़िबो एमिति सौम्या भाबुथुला। आउ ए कथा भी सौम्या भाबुथुला एमिति जगह को आसिकी एमिति किछि न करिकी पैसा देकी चली जाउथबा एते भल मनीष किए एमिति कहिकी सौम्यार से मनीष को देखिया पई इच्छा हला आउ से निजर ओढ़ना काढ़िला आउ देखिकी आश्चर्य हो गला कि ता पाखरे बसीथिबा पिलाटी आउ केही नुहे बरंग लकी थिला। एबे सौम्या लकी को देखिकी चमकी पड़िला आउ लकी भी सौम्या को देखिकी लकी हठात कहिला सौम्या तुमे एठी। सौम्या लकी पाटी हाथ रखिदेला आउ कहिला धीरे धीरे कथा हुआ आउ एबे सौम्या लकी को सबू कथा कहिला आउ कहिला आज एइटा मोर प्रथम राति अन्य पुरुष सहित थिला। एबे लकी कहिला एबे मु आसी जाइछि ना तुमे व्यस्त होनी तुमको केही छुईबाकू भी देबिनी। लकीर कथा सुनिया परे सौम्या मनरे टिके आश्वस्ति आसीगला। एबे सौम्या आउ लकी परस्पर सहित बहुत कथा हेबा पई लागिथिले आउ सौम्या ताकू सबू कहिला। एबे राति पाही सकाळ ହେଲା आउ लकी सांग मानक सह घर को फेरिला पुणी संध्या हेबाकू बसिला। लकी सांग मानकू सेठिकी जिबा पई कहिला आउ सांग माने आश्चर्य हो गले लकी परिका पिला कौन टीए दिन रे एते बदली गला आउ सोनीर कोठीरे से नुआ झियो कौन एते सुंदर थिला जहा पाई से राति काटिया पाई एबे लकी पागल अछि। लकीर ए सब खुशी देखिकी एबे सांग माने भी खुशी हो गले आउ लकी सह जिबाकू लागिले। एबे लकी सबुदिन संध्यारे सोनीर देह कोठी को जिबा पई बाहरुथुला। एबे सांग मानकू संदेह होला आउ सांग माने लकी को हसी कहले कौन लकी से झियो एते सुंदर ता बिना जमा रही पारुनु एते टंका खर्च करुछु ताहले लागुछि टोकीटा पूरा माल हेतिबो आज तू टिके अलगा झियरे काम चला आमे भी टिके देखिबु से मालटा पाखरे एमिति कौन अछि आम सांग ता पई पूरा पागल। एबे लकी भी भाबुथिला कि सांग मानकू सबू कथा सत कहिदेबाटा ही ठीक हेबो बोली से ता सांग मानकू सबू घटना कहिला। एबे सांग मानक आखिरे लुह आसीगला सेमाने कहले सतरे भाउज केते कष्ट पाउछंती आउ सेमाने कथा हेले केमिति सौम्या को सेठू नेई आसीबे। एबे सेमानक भितर जणे कहिला कि भाउजंकू सेठू आनिबा सहज कथा नुहे कारण सेइटा रानी महुमाछी सोनीर कोठी जोठी सोनीर इच्छा बिना निश्वास भी नहीं हुएनी सेठू फेरिबा बहुत कष्ट। एतिकी सुनिबा परे आउ जणे सांग कहिला कौन आमे जानी जानी भाउजंकू सेई नरकरे देई आसीबा। एबे समस्ते मिसिकी स्थिर कले सेमाने आजी जेमिति हेले सौम्या को सेठू मुकुळाईकी नेइकी ही आसीबे आउ सेमाने एबे डेरी न करिकी सोनीर कोठी को माड़ी चलिले आउ सेमाने सेठारे पहुँची गले आउ एबे समस्ते गोटे गोटे झियंक सहित रूम को गले आउ लकी भी सौम्या को नेइकी रूम को गला। एबे सोनी को भी संदेह आसीगला से मने मने भाबिला ओ कहिला कि कौन ए नुआ झियो सौम्या को काटा सबुदिन नेइकी या मने किछि रहस्य रहिछि एमिति सोनी बहुत किछि कथा संदेह करिला आउ से जानिबाकू चाहिला प्रकृत सत घटनाटा कौन आउ से लकी सौम्या थिबा रूम रो कबाट पाखकू गला आउ सेमानक कथा को कान डेरी सुनिबाकू लागिला। एबे सोनी ए दुई जनक कथा सुनिकी पूरा आश्चर्य हो गला कारण एबे लकी आउ सौम्या एठू खसिकी चली जिबार योजना करुथिले आउ एबे को सेमानक ऊपर बहुत राग आसुथुला आउ से सेमानक सबु योजना सुनिया पई एबे भी से कबाट पाखरे कान डेरी थिला।
आउ एबे सोनी सेमानक सबु कथा शुणी सारिथिला। ए सौम्या आउ लकीर एठू खसी जिबार सबु प्लान शुणिकी सोनी बहुत रागिला। आउ एबे जोर करिकी रूम कबाड़ को एक शक्त गोईठा मारिला। आउ लकी कबाड़ खोलिकी देखे तो सोनी रागिकी पूरा लाल हो जाइतिला। आउ पूरा लकी को एका लरे चाहि रहितिला। आउ रागिकी कहिबाकू आरंभ कला, तू कालीर छुआ हेबुनी, तू एठी आसिकी सोनीर एठिरू झियो नै जिबू, एठू जल्दी पळा, नहले एठू बंचिकी आउ जिबुनी। सोनीर एमिति कथा शुणी लकी कहिला, एठू नगले कौन करिब कुह, अधिकरू अधिक बास मते मारिदेब तो, जदि गोटे माँ ता पुओ को मारिदेब तो माँ हाथरू मरिबा पई मु प्रस्तुत अछि, हेले मु एठू मो प्रेम को न नै जिबिनी। एबे सोनी कहिला, तो प्रेम माने ए 4 दिन भितरे तोर झियो सहित प्रेम हो गला, आउ तू याकू नेबाकू बसिचु। लकी कहिला, नाई माँ, ए मो पाई 4 दिनर प्रेम नुहे। तापर लकी सोनी को गोटे गोटे करिकी सबु घटना कहि चलिला। आउ एबे सोनी भी ध्यान देई शुणिथिला। एबे लकीठू सबु किछि शुणिबा परे सोनी परिका पत्थर हृदयर मनीष आखिरे भी लुह आसीगला। आउ से एबे पूरा लकी को भल पाई जाइथिला, कारण लकी प्रथम मनीष जीए सोनी को माँ कही डाकिथिला। आउ सोनी एबे लकीठू माँ डाक शुणी मने मने बहुत खुशी थिला। एबे लकी सीधा सोनीर पाद तले पड़ीगला। कांदी कांदी कहिला, माँ, आम 2 जन को अलगा करनी, आमको बंचिबाकू दियो माँ, आमे अलगा हेई बंचिबाकू चाहुना, नहले आमको निज हाथ रे एठी मारी दियो। एबे सोनी पूरा बदली जाइथिला। काहेकि के जानी लकीर स्पर्श आउ माँ डाक सोनी परिका पत्थर हृदयर मनीष को पूरा तरलाई देइथिला। एबे सोनी लकीर हाथ को धरिकी छिड़ा करिला। आउ लकी गलारे सोनी हठात गोटिए लकेट देखिला। ठीक सेमितिका गोटिए लकेट सोनीर गलारे भी थिला। आउ सोनी एबे लकी गलारू से लकेट खोलीदेला। आउ निज गलार भी लकेट खोलीदेला। आउ 2टा जाक लकेट को मिसेइला। 2टा जाक समान थिला। आउ सेथिरे सोनी आउ लकीर छोट बड़ फटो थिला। एबे पाखरे थिबा समस्ते चमकी गले। आउ लकी भी आगरू जानिथिला जे जेउ मानकू से बापा माँ डाके से माने ताकू अनाथ आश्रमरू आनिकी पालिछंती, हेले से केबे निज बापा माँ को देखि नथिला। आज सोनी बेकरे आउ ता बेकरे समान लकेट आउ लकेट भितरे फटो थिबार लकी भी निजे जानि नथिला। आउ एसबु देखि चमकी गला। आउ हठात कहिला, माँ, तुमे मो निज माँ। एबे सोनी आखिरु धाराधर होइकी लुह झरी पड़ुथुला। आउ सोनी स्नेहरे लकी को आलिंगन करिकी कहिला, मो पुओ लकी, तू फेरी आसीछु बापा, आज मते दुनियार सबु किछि मिली जाइछि। एबे लकी कहिला, हाँ, तुमे केमिति मते जन्म देइकी अनाथ आश्रम छाड़ी देलो, कौन पाई मते निजठू अलगा करिथिलो। एबे सोनी सबु कहिबाकू लागिला, नाही रे बापा, मु निरुपाय थिली, तो बापा मते भल पाइकी बाहा हैला, आउ तू जन्म हेलु, तापरे सामान्य पैसा पाई मते एठी आनिकी बिकी देला। आउ तो कथा मु किछि भी जानि नथिली। जीवन रे तो माँ बहुत कष्ट पाइछि, आउ तते बहुत खोजिछि रे। एबे लकी आखिरे निज माँ रो एसबु दुख कहानी शुणी कांदिला। आउ निज माँ को स्नेहरे आलिंगन कला। आउ एबे सोनी भी निज पुओ बोहू को पाइकी बहुत खुशी थिला। एबे लकी कहिला, माँ, निजे जो कष्ट सहिच, काहेकि से कष्ट ए झियो मानकू देउछ, काहेकि ए निरीह झियोंक जीवन सहित खेलुछ। एबे सोनी को लकीर कथा ठीक लागिला। आउ से सबु झियो मानकू किछि किछि टंका देला। आउ समस्तंकू से नरकरू छाड़ी देला। एबे सबु झियो माने आसिकी सोनीर पाद तले धरिकी कांदिकी धन्यवाद देउथुले। एबे सोनी ए सबु कि बहुत खुशी थिला कि से आज निज पुओ पाई केते बड़ पाप कर्मरू बंची गला। एबे सोनी सौम्या आउ लकीर बाहाघर कराई देला। आउ सेमाने सबु मिसिकी खुशी रे रहिले। आउ सोनी सबु खराब काम छाड़ी देला। आउ एबे सौम्या आउ लकीर प्रेम भी जीतीगला। वास्तव रे देहजीवी माने खराब न थांदी, से माने खाली निज खराब परिस्थिति पाई ए सब रास्ता रे पाद दियंती। ले वास्तव रे सेमानक पाखरे गोटिए सुंदर हृदय थाए। सेइथिपाई बेश्या पड़ार माटी ठाकुरंक कामरे लागे। सांगमाने कहानीटिकु एइठी समाप्त करुछि। चलंतु आगकु सुनिबा आउ गोटे सुंदर प्रेम कहानीटिए, नियारा प्रेम। आशा करुछि सांगमाने एही कहानीटी आपणमानक हृदय को निश्चय छुईब। कॉलेज छकर प्रथम घरटी समीरकर बापा जड़े स्कूल टीचर, तांकु छाड़ी घरे माँ ओ 2 सान भौणी अछंती। कॉलेज ग्रेजुएशन परे परे आउ आगकु न पढ़ी 2 वर्ष हला घरे बसी रहिछि समीर। बापांक परिचय रे परिचित समीर सरकारी चाकरी को छाड़ी आउ अलगा किछि करिबाकू नाराज, सम्मान हानि भयरे
ଆଜି ପର୍ଯ୍ୟନ୍ତ ବାବୁ ଭଳିଆ ଚଳି ଆସୁଥିବା ପିଲା ଏବେ ନିଜେ କେଉଁଠି ଗୋଟେ ଦୋକାନ ବସେଇ ବାବୁମାନଙ୍କ ହାକିମାତି ଶୁଣିବାକୁ ପସନ୍ଦ ନୁହେଁ ତାର। ଆଉ ଆଗକୁ ପଢ଼ିବାକୁ ମଧ୍ୟ ଇଚ୍ଛା ନାହିଁ। ସରକାରୀ ଚାକିରି କେଉଁଠୁ ମିଳିବ? ଘରେ ବସି ବସି ବହିପତ୍ରକୁ ଦେଖିଲେ ଡର ଲାଗୁଛି ତାକୁ। ବିଭିନ୍ନ ପ୍ରତିଯୋଗିତାମୂଳକ ପରୀକ୍ଷା ପାଇଁ ପ୍ରସ୍ତୁତ ହୁଅ କହିଲେ ସେ ଶୁଣେନି। କହିବାକୁ ଗଲେ ତାର ସମୟ ହୁଏନି। କଲେଜ ଛକରେ ଘର ନା, ଖାଇସାରି ତାର ଶୋଇବା ଘର ଝରକା ଦେଇ ଅପଲକ ନୟନରେ ଚାହିଁଥାଏ ମୁଖ୍ୟ ରାସ୍ତାକୁ। କେତେ କେତେ ଷୋଡ଼ଶୀ ରୂପସୀମାନେ ସେଇପଟେ ଯିବା ଆସିବା କରନ୍ତି କଲେଜକୁ। ସେମାନଙ୍କୁ ଦେଖି ଦେଖି ମନ ପୂରିଯାଏ ତାର। ପେଟ ତ ବାପାଙ୍କ ରୋଜଗାରରେ ପୂରି ଯାଉଛି। ଚିନ୍ତା ଆଉ କ'ଣ? ଚିନ୍ତା ସବୁ ବାପା ମା ଅଛନ୍ତି କରିବାକୁ। ସମୀର ବାପା ମାଙ୍କର ମନ ସବୁବେଳେ ଦୁଃଖ। ପିଲାଟା କିଛି ନ କରି ଏମିତି ଘରେ ବସି ରହିଲେ କିଏ କାହିଁକି ତାଙ୍କ ଝିଅ ଦେବ ୟାକୁ? କାହାର ଝିଅ କ'ଣ ପଚିସଢ଼ି ଯାଉଛି କି? ବାପାର ଯେତେ ବଡ଼ କୋଠା ଥାଉ, ଚାକିରି ଥାଉ, ପୁଅ ତ ବେକାର। ବେକାରକୁ ବେକାରିଆ କହିବେନି ତ ଆଉ କ'ଣ କହିବେ? ସମୀର ପରୁଆ ନାହିଁ କୌଣସି କଥାରେ। ତାର ଝରକା ଦର୍ଶନ ଭଲ ତ ସେ ଭଲ। ମୀରା ସବୁଦିନ ସେଇପଟେ କଲେଜ ଯାଏ। ଦେଖିବାକୁ ଗୋଟିଏ ଚାଉଳରେ ଗଢ଼ା ଯେଉଁ କୁହନ୍ତି ଠିକ୍ ସେଇଭଳି। ସମୀର ମନ ମୀରା ପ୍ରତି ଆକର୍ଷିତ ହୁଏ ଦିନକୁ ଦିନ। ଗୋଟେ ଦିନ ତାକୁ ନ ଦେଖିଲେ ରହିପାରେ ନା। ସୃଷ୍ଟି ପ୍ରଳୟ ହେଇଯାଉ ପଛେ ଠିକ୍ ସେଇ ସମୟରେ ସେ ଯାଇ ତାଙ୍କ ଗେଟ୍ ଆଗରେ ଛିଡ଼ା ହୋଇଥାଏ। ଘରେ ମା ଯଦି କିଛି ଜିନିଷ ଆଣିବାକୁ ବରାଦ କରନ୍ତି ତାଙ୍କ ଉପରେ ବିରକ୍ତ ହୁଏ। ମୀରା କଲେଜ ଗେଟ୍ ଭିତରକୁ ପଶିଗଲା ପରେ ଯାଇକି ସେ ଭିତରକୁ ଆସେ। ଗୋଟେ ବର୍ଷ ଏମିତି ମୀରାକୁ ସବୁଦିନ ଦେଖି ଦେଖି ଆଉ ନିଜକୁ ନିୟନ୍ତ୍ରଣରେ ରଖିପାରିଲାନି ସମୀର। ଦିନେ ମୀରାର ବାଟ ଜଗି ତା ମନର କଥା ଖୋଲି କହିଲା ତାକୁ। ମୀରା ମାତ୍ର 17 ବର୍ଷର ଝିଅଟେ ଥିଲା। ଯୁକ୍ତ 2 ଦ୍ୱିତୀୟ ବର୍ଷରେ ପଢ଼ୁଥିଲା। ପ୍ରଥମ କରି କେହି ତାକୁ ପ୍ରେମ ନିବେଦନ କରୁଛି। ସେ କ'ଣ କରିବ କିଛି ଚିନ୍ତା କରିପାରିଲାନି। ଏବେ ବି ତା ମାନସିକତା ପରିପକ୍ୱ ହେଇନି। କ'ଣ କହିବ କିଛି ଜାଣିପାରିଲାନି ମୀରା। ଶୁଣି ନ ଶୁଣିଲା ପରି ସେଠୁ ଚାଲିଗଲା। ରାଗରେ ସମୀର ସମଗ୍ର ଶରୀର ଯେମିତି ଜଳି ଉଠିଲା। ଏତେ ଗର୍ବ ଏଇ ଝିଅର। ପିଲାଦିନୁ ଯାହା ଇଚ୍ଛା କରିଛି ତାକୁ ମିଳିଛି। ଆଜି ଏଇ ଝିଅ ତାକୁ ମୁହଁ ବୁଲେଇ ଦେଇ ଗଲା ଜାଣି ତା ଅହଙ୍ତ ବିଦ୍ରୋହ କରି ଉଠୁଥିଲା। ତଥାପି ସମ୍ଭାଳି ହେଇ କିଛିଦିନ ଅପେକ୍ଷା କଲା। ପୁଣି ଥରେ ସୁଯୋଗ ଦେଖି ସେ ମୀରାକୁ ସେଇ କଥା କହିଲା। ମୀରା ଏଥର ମୁହେଁ ମୁହେଁ ଶୁଣେଇଦେଲା। ଆଗେ ନିଜ ଗୋଡ଼ରେ ଛିଡ଼ା ହେବାର ଦକ୍ଷତା ହାସଲ କର, ତାପରେ ପ୍ରେମ କରିବ। ସେଦିନ ପ୍ରବଳ ଅପମାନ ହେଇଥିଲା ସମୀରକୁ। ସେ ରାତିସାରା ଶୋଇପାରିଲାନି ଆଉ। ବିବେକ କହୁଥିଲା ମୀରା ଯାହା କହୁଛି ଠିକ୍ କହୁଛି। ଆଗ ନିଜେ ରୋଜଗାରକ୍ଷମ ହେ, ତାପରେ ମୀରା ଭଳି କେତେ ଝିଅ ତୋ ପାଦ ତଳକୁ ଆସିବେ। କିନ୍ତୁ ତା ଭିତରେ ଶଇତାନ କହୁଥିଲା ଆଉ କିଛି। ମୀରା ତତେ ରାତିରେ ଶୁଆଇ ଦେଉନି, ଛଟପଟ କରି ଜାଳୁଛି। ତୁ ବି ତାକୁ ସେମିତି ଛଟପଟ କରି ଜାଳେ। ତା ରୂପକୁ ନେଇ ତାର ବହୁତ ଗର୍ବ। ତାର ପାଠପଢ଼ାକୁ ନେଇ ବି ତାର ବହୁତ ଗର୍ବ। ସେ ସବୁକୁ ପୋଡ଼ି ଛାରଖାର କରିଦେ ଏକାବେଳକେ। ପରୀକ୍ଷା ଆଉ ଅଳ୍ପ ଦିନ ରହିଲା। ଗୋଟିଏ ଗୁଳିରେ ଦୁଇଟା ଶିକାର। ପରୀକ୍ଷାକୁ ପରୀକ୍ଷା ବାତିଲ। ରୂପସୀରୁ କୁରୂପୀକୁ ବଦଳି ମନେ ମନେ ଶଇତାନ ବୁଦ୍ଧିକୁ ମାନିନେଲା। ସମୀର ରାତିରେ ଶୋଇ ଶୋଇ ଯୋଜନା ପ୍ରସ୍ତୁତ କଲା। ମାତ୍ର ଗୋଟେ ବୋତଲ ଏସିଡ୍ ସବୁ ଠିକ୍ କରିଦେବ। ମୀରା ସବୁଦିନ ଭଳି କଲେଜ ଆସିଲା। ଠିକ୍ ସମୀରଙ୍କ ଘର ସାମ୍ନା ଦେଇ ଗଲାବେଳକୁ ଗେଟ୍ ପଛପଟୁ ଲୁଚି ରହିଥିବା ସମୀର ମୀରାର ମୁହଁରେ ଏସିଡ୍ ଢାଳିଦେଲା। ଯନ୍ତ୍ରଣାରେ ଛଟପଟ ହେଉଥାଏ ମୀରା। କି ବିକଳ କରୁଣ କ୍ରନ୍ଦନ। ତା ମୁହଁର ଚମଡ଼ା ସବୁ ପ୍ଲାଷ୍ଟିକ ଭଳି ତରଳି ଯାଉଥାଏ। ସମୀର ଆଉ ଆଗକୁ ଦେଖି ପାରିଲାନି ମୀରାର ଏ ହୃଦୟ ବିଦାରକ ଦୃଶ୍ୟ। ଯାହା ହେଲେ ବି ସେ ମୀରାକୁ ହୃଦୟରୁ ଭଲ ପାଉଥିଲା। ଏତେ ଝିଅ ସେଇପଟେ ଯିବା ଆସିବା କରୁଥିଲେ ବି ସେଇ ଜଣେ ଝିଅ ତା ହୃଦୟ ସିଂହାସନରେ ବସି ପାରିଥିଲା। ମୀରାର ଯନ୍ତ୍ରଣା ଦେଖି ଚିତ୍କାର କରି ଉଠିଲା ସେ। ତା ମା ଆସି ଜୋରରେ ହଲେଇ ଦେଇ ଉଠେଇ ଦେଲେ ସମୀରକୁ। ଦିନ 2 ଘଡ଼ି ହେଲାଣି ନ ଉଠି ବାବୁ ଆହୁରି ସ୍ୱପ୍ନ ଦେଖୁଛନ୍ତି। ବସ ଉଠିକି ଯା, ଆଜି ଟିକେ ସୀମା ଆଉ ରୀମାକୁ କଲେଜରେ ଛାଡ଼ି ଦେଇ ଆସିବୁ, କହିଦେଇ ସେଠୁ ସମୀର ମା ସେଇ ଘରକୁ ପଳେଇଲେ। ଏଇଟା ସ୍ୱପ୍ନ ଥିଲା ତାହେଲେ, ଆଶ୍ୱସ୍ତ ହେଲା ସେ। କେତେ ଭୟଙ୍କର ଥିଲା ସତରେ ଏଇ ସ୍ୱପ୍ନ। ଆଉ ଏଭଳି ଭୟଙ୍କର ସ୍ୱପ୍ନ ନ ଦେଖେଇବାକୁ ଠାକୁରଙ୍କ ପାଖରେ ପ୍ରଣାମ କରି ଦିନଟି ଭଲରେ ବିତୁ ବୋଲି ପ୍ରାର୍ଥନା କରି ବାହାରକୁ ଆସିଲା ସେ। ସୀମା ଆଉ ରୀମା କଲେଜ ଯିବା ପାଇଁ ବାହାରି ସାରିଥିଲେ। ମା ତରବର କଲେ ତାଙ୍କୁ ନେଇ ଛାଡ଼ି ଆସିବାକୁ। ଆଶ୍ଚର୍ଯ୍ୟ ହୋଇ ପଚାରିଲା ସମୀର, ଆଜି କ'ଣ ପାଇଁ ମୁଁ ଯିବି? ସବୁଦିନ ତ ସେମାନେ ଏକା ଏକା ଯାଆନ୍ତି। ଟିକେ ଦୂର ତ ଘର। ତୁ ଯା ଆଗ, ସେମାନଙ୍କର ଡେରି ହେଇଗଲାଣି। ଆସିଲେ ସବୁ କହିବି, କହିଲେ ସମୀରର ମା। ସମୀର 2 ଭଉଣୀଙ୍କୁ ଗାଡ଼ିରେ ବସେଇ ନେଇ କଲେଜ ଭିତରେ ଛାଡ଼ି ଦେଇ ଆସିଲା। ଘରେ ପହଞ୍ଚୁ ପହଞ୍ଚୁ ପଚାରିଲେ ତା ମା, ବାଟରେ କିଛି ଅସୁବିଧା ହେଇନି ତ? କ'ଣ ଅସୁବିଧା ହେବ? ପୁଅଟେ କିଏ ସେମାନଙ୍କୁ କେତେ ଦିନ ହେଲାଣି ହଇରାଣ କରୁଛି। ଉପରେ ପଡ଼ି ଭଲ ପାଉଛି ବୋଲି କହୁଛି। କ'ଣ
ଇଚ୍ଛା ନଥାଇ ଜୋର କରି କିଏ କାହାକୁ ପାଇଲାଣି। ସେ ମନେ ମନେ ଗୁଡ଼ ଖାଇ ବସିଛି। ଥରେ ତାକୁ ଦେଖିଲେ ତା ଗୋଡ଼ ହାତ ଭାଙ୍ଗିଦେବି। ଚମକି ପଡ଼ିଲା ସମୀର ନିଜେ ନିଜର ସ୍ୱର ଶୁଣି। ଆରେ ସିଏ ବି ତ ସେମିତି ଭୁଲ ଗୋଟେ କରୁଛି। ଭୁଲ ତ ସମସ୍ତଙ୍କ ପାଇଁ ଭୁଲ। ତା ଭଉଣୀମାନଙ୍କ ପାଇଁ ଗୋଟେ ବିଚାର କରୁଥିବା ବେଳେ ମୀରା ପାଇଁ ଆଉ ଗୋଟେ ବିଚାର କେମିତି କରୁଛି ସେ? ସତରେ ଖାଲି ମୁଣ୍ଡ ଶୈତାନ ଘର। ଘରେ ଖାଲିଟାରେ ବସି ରହୁଛି ବୋଲି ବାଟରେ ଘାଟରେ ଖାଲି ଝିଅମାନଙ୍କୁ ଦେଖିବାକୁ ଇଚ୍ଛା ହେଉଛି। ସେଇ ସମୟରେ ନିଜେ ଯଦି କିଛି କରିପାରନ୍ତା ତାହେଲେ କେହି ତାକୁ ବେକାରିଆ ବୋଲି କୁହନ୍ତେନି। ସେଦିନ ରାତିରେ ବାପାଙ୍କ ସହ କିଛିଟା ଆଲୋଚନା ହେଲା। ଆଗରୁ ବାପା ଯେଉଁ ବ୍ୟବସାୟ ପାଇଁ ପରାମର୍ଶ ଦେଉଥିଲେ ସେଥିରେ ସମୀର ରାଜି ବୋଲି ସମ୍ମତି ପ୍ରକାଶ କଲା। କିଛି ଦିନ ଭିତରେ ସମୀର ନୂଆ ବ୍ୟବସାୟ ଆରମ୍ଭ ହୋଇଗଲା। 5 ବର୍ଷ ଭିତରେ ସମୀର ଜଣେ ପ୍ରତିଷ୍ଠିତ ବ୍ୟବସାୟୀ ହୋଇପାରିଥିଲା ସେହି ସହରରେ। ଅର୍ଥ, ପ୍ରତିପତ୍ତି, ମାନ ସମ୍ମାନ ସବୁ ଏବେ ତା ପଛରେ। ଝିଅମାନଙ୍କୁ ଚାହିଁ ଚାହିଁ ସମୟ ବିତାଇବାର ଦୂରର କଥା, ଝିଅମାନଙ୍କ ବିଷୟରେ ଭାବିବାକୁ ମଧ୍ୟ ତାକୁ ସମୟ ମିଳୁନଥିଲା। ତଥାପି ବେଳ ଅବେଳରେ ମୀରା ତା ହୃଦୟ ଭିତରକୁ ପଶିଆସେ। ତା ଅବଚେତନ ଅବସ୍ଥାରେ ସହିତ ବହୁତ କିଛି ମିଠା ମିଠା ଅନୁଭୂତି ବାଣ୍ଟି କରି ଚାଲିଯାଏ। ସମୀର ଜାଗ୍ରତ ଅବସ୍ଥାକୁ ଆସିଗଲା ପରେ ମୀରା ସେଠୁ ପୁଣି ଚାଲିଯାଏ। ନିଜ ମନକୁ ବୁଝେଇ ଦିଏ ସମୀର, ଯିଏ ଯାହା ପାଇଁ ନାହିଁ ତାକୁ ଭାବି ନିଜକୁ କଷ୍ଟ ଦେବା ଅନୁଚିତ। ପୁଣି ନିଜ କର୍ମରେ ମନ ଦିଏ ସେ। ବାପା ମା ଏବେ ବହୁତ ବ୍ୟସ୍ତ ସେମାନଙ୍କ ପାଇଁ ବୋହୂଟେ ଆଣିବାକୁ। ସମୀରର ମତାମତ ବି ଆଣିଛନ୍ତି। ସମୀର ସିଧା ସିଧା ଜଣେଇ ଦେଇଛି, ବାପା ମାଙ୍କ ପସନ୍ଦ ଝିଅ ହିଁ ତାର ପସନ୍ଦ। ତାକୁ ଝିଅ ଦେଖିବାକୁ ଯିବାକୁ ପଡ଼ିବନି। କୌଣସି ବାପା ମା ପିଲାଙ୍କ ପାଇଁ ଖରାପ ଜିନିଷ ବାଛନ୍ତି କି? ଶେଷରେ ସେଇଆ ହେଲା। ବାପା ମାଙ୍କ ପସନ୍ଦ ଝିଅ ସହିତ ସମୀର ବାହାଘର ଠିକ୍ ହେଲା। ସୀମା ରୀମା ବି ଝିଅକୁ ଦେଖି ପସନ୍ଦ କଲେ। ସେମାନେ ଯେତେ କହିଲେ ବି ସମୀର ରାଜି ହେଲାନି ଝିଅ ଦେଖି ଯିବାକୁ। ଏମିତିକି ଫଟୋ ବି ନୁହେଁ। ସେମିତିରେ ସମସ୍ତେ ତ କହୁଛନ୍ତି ଝିଅ ଗୋଟିଏ ଚାଉଳରେ ଗଢ଼ା ବୋଲି, ଆଉ ଦେଖିଯିବା କ'ଣ ଦରକାର। ବାହାଘର ହୋଇଗଲା। ବୋହୂ ଆସିଲା ମୁଣ୍ଡରେ ହାତେ ଓଢ଼ଣି ଟାଣି। ସମୀର ଚାହିଁଲେ ବି ବୋହୂର ମୁହଁକୁ ଦେଖିପାରୁନଥାଏ। ଗୋଟିଏ ଗାଡ଼ିରେ ପାଖାପାଖି ହୋଇ ବସିଥାନ୍ତି, ଅଥଚ ଦୁଇଟି ଅପରିଚିତଙ୍କ ଭଳି। ଅପେକ୍ଷା ସେଇ ରାତିକୁ, ପରିଚୟ ଆଦାନ ପ୍ରଦାନର ସମୟ। ସମୀର ତା ନବବିବାହିତା ସ୍ତ୍ରୀ ମୁଣ୍ଡରୁ ଓଢ଼ଣି ଖୋଲୁ ଖୋଲୁ ଆଶ୍ଚର୍ଯ୍ୟ ହୋଇଗଲା। ମୋତେ ମନ ଦେଇ ଆଉ କାହାକୁ ବାହା ହେବାକୁ କେମିତି ଯାଉଥିଲ? ସମୀର ମନେ ମନେ ଭାବୁଥିଲା। ଏଇ ପ୍ରସ୍ତାବଟି ଆଣି ଆସିଥିବା ମଧ୍ୟସ୍ଥି ଜଣକ ବହୁତ ଥର ତାଙ୍କ ଘରକୁ ଆସି ତା ବାପାଙ୍କ ପାଖେ ପାଖେ ରହି ଏ ବାହାଘର କରିବାକୁ ବାଧ୍ୟ କରୁଥିଲା। ସବୁ ଦୃଷ୍ଟିରୁ ଠିକ୍ ଠାକ୍ ଥିବାରୁ ବାପା ବି ବାହାଘର କରିଦେଲେ। ସେ ତ କିଛି ବି ଜାଣିନଥିଲା। ହେଲେ ଏ ମୀରା ସବୁ ଜାଣିଲା ଭଳି ବସିଛି ସ୍ଥିର ହେଇ, ପୁଣି ହସୁଛି ମୁରୁକି ମୁରୁକି। ଗୋଟେ କୁଆଁରୀ ଝିଅ ଜୀବନରେ ପ୍ରଥମେ କେହି ଜଣେ ଆସି ପ୍ରେମ ନିବେଦନ କଲେ ସେ କଥାଟି କେବେ ବି ମନରୁ ଲିଭି ନଥାଏ। ଧୀରେ ଧୀରେ କଥାଟି ବଢ଼ି ବଢ଼ି ପ୍ରେମର ମହାଦ୍ରୁମରେ ପରିଣତ ହୁଏ। ସମୟ ଆସିଲେ ସେଇ ପ୍ରେମ ତାର କରାମତି ଦେଖାଇବା ଆରମ୍ଭ କରିଦିଏ। ହସି ହସି କହୁଥିଲା ମୀରା। ସମୀର ବି ହସି ପକେଇଲା ମୀରାର ଏଇ ଉତ୍ତର ଶୁଣି। ମୀରାକୁ ଛାତି ଉପରକୁ ଟାଣି ଆଣି କହିଲା, ସତରେ ଯିଏ ଯାହାକୁ ହୃଦୟରୁ ଭଲ ପାଏ ଭଗବାନ ତା କଥା ଆହୁତରେ ବିଚାର କରନ୍ତି। ସତରେ ଏହା ଏକ ନିଆରା ପ୍ରେମ। ସାଙ୍ଗମାନେ, ଦୁଇଟି କାହାଣୀ ଭିତରୁ ଆପଣମାନଙ୍କୁ କେଉଁ କାହାଣୀଟି ଭଲ ଲାଗିଲା ମୋତେ ନିଶ୍ଚୟ କମେଣ୍ଟ କରି ଜଣାଇବେ। ଆଉ ହଁ, ଯଦି କାହାଣୀ ଦୁଇଟି ଭଲ ଲାଗିଥାଏ ଲାଇକ୍ଟିଏ କରିବେ, ସାଙ୍ଗମାନଙ୍କ ସହିତ ସେୟାର କରିବେ। ଆଉ ଯଦି ମୋ ଚ୍ୟାନେଲରେ ନୂଆ ଅଛନ୍ତି ତାହେଲେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଦବାଇଦେବେ। ଆଉ ଗୋଟେ କଥା, ମୋର ଗୋଟିଏ ହିନ୍ଦୀ ଷ୍ଟୋରି ଚ୍ୟାନେଲ ଅଛି ଯାହାର ନାଁ ସଞ୍ଜୟ ମୁନି ହିନ୍ଦୀ ଷ୍ଟୋରି ଚ୍ୟାନେଲ, ଯାହାର ଲିଙ୍କ୍ ମୁଁ ଏହି ଷ୍ଟୋରିର ଡେସ୍କ୍ରିପସନରେ ଦେଇଦେବି। ଆପଣମାନେ ଲିଙ୍କ୍କୁ କ୍ଲିକ୍ କଲେ ସୁନ୍ଦର ସୁନ୍ଦର ହିନ୍ଦୀ ଷ୍ଟୋରି ଶୁଣିପାରିବେ। ଏବେ ମୋତେ ବିଦାୟ ଦିଅନ୍ତୁ। ପୁଣି ଆସିବେ ଆଉ ଗୋଟେ ସୁନ୍ଦର କାହାଣୀ। ରହୁଛି ନମସ୍କାର, ଜୟ ଜଗନ୍ନାଥ।